ପିଲାମାନେ ଶୁଭ ସକାଳ ସୂଚନା ଏବଂ ମନୋରଞ୍ଜନର ଅଭିନବ କାର୍ଯ୍ୟକ୍ରମ କଳିକାର ଆଉ ଏକ ଅଧ୍ୟାୟକୁ ତମମାନଙ୍କୁ ସ୍ୱାଗତ। ପିଲାଏ, ତମେ ତ ବହୁତ ପ୍ରକାର ଫଳ ଖାଇଥିବ ଏବଂ ବିଗତ କିଛି ଅଧ୍ୟାୟରେ ଆମେ ବିଭିନ୍ନ ପ୍ରକାର ଫଳ ବିଷୟରେ ଆଲୋଚନା ବି କରିସାରିଛେ। ଆଜି ଆମେ ସେମିତି ଏକ ଫଳ ବିଷୟରେ ଆଲୋଚନା କରିବା ଯୋଉ ଫଳ କି ଟିକିଏ ଖଟା ଆଉ ଟିକିଏ ମିଠା ଲାଗେ। କଣ ହେଇଥିବ ଭାବିଲା ଦେଖି? ତେନ୍ତୁଳି। ଆଜି ଆମେ ଜାଣିବା ତେନ୍ତୁଳି ବିଷୟରେ। କାର୍ଯ୍ୟକ୍ରମ ଆରମ୍ଭ କରିବା ବକ୍ତୃତା ପ୍ରତିଯୋଗିତାରୁ। ଆଜି ଆମ ସହିତ ଅଛନ୍ତି ଜୋରିମଲ ହାଇସ୍କୁଲ ଗଣେଶଘାଟ କଟକର ଅଷ୍ଟମ ଶ୍ରେଣୀର ଛାତ୍ରୀ ଅନୁଷ୍କା ଦାସ, ନବମ ଶ୍ରେଣୀର ଛାତ୍ରୀ ସମୀକ୍ଷା ଦାସ ଏବଂ ନବମ ଶ୍ରେଣୀର ଛାତ୍ରୀ ସୁପ୍ରିୟା ପ୍ରିୟଦର୍ଶିନୀ। ଚାଲ ତେବେ ଆରମ୍ଭ କରିବା ଆଜିର ବକ୍ତୃତା ପ୍ରତିଯୋଗିତା। ପ୍ରଥମେ କହିବେ ସୁପ୍ରିୟା ପ୍ରିୟଦର୍ଶିନୀ। ତେନ୍ତୁଳି ଗଛ ହେଉଛି ଏକ ବଡ଼ ଗଛ ଯାହା ଏସିଆ, ଆଫ୍ରିକା ଏବଂ ଦକ୍ଷିଣ ଆମେରିକା ମହାଦେଶରେ ପ୍ରଚୁର ପରିମାଣରେ ମିଳିଥାଏ। ତେନ୍ତୁଳି ଯାହାର ଏକ ସ୍ୱତନ୍ତ୍ର ମିଠା ଏବଂ ଖଟା ସ୍ୱାଦ ସମଗ୍ର ବିଶ୍ୱରେ ରୋଷେଇରେ ବ୍ୟବହୃତ ହୁଏ। ତେନ୍ତୁଳି ଗଛର ଅନେକ ବ୍ୟବହାର ଏବଂ ସ୍ୱାସ୍ଥ୍ୟ ଉପକାରିତା ଅଛି। ତେନ୍ତୁଳି ପାରମ୍ପରିକ ଔଷଧରେ ଏବଂ ଧାତୁ ପଲିସ ଭାବରେ ମଧ୍ୟ ବ୍ୟବହୃତ ହୁଏ। ତେନ୍ତୁଳି ହେଉଛି ଲେମ୍ବୁ ପରିବାରର ଏକ ଟ୍ରପିକାଲ ଗଛ ଯେଉଁଥିରେ କଠିନ ହଳଦିଆ କାଠ ଏବଂ ନାଲି ରଙ୍ଗର ଫୁଲ ମଧ୍ୟ ଥାଏ। ଏହି ଗଛକୁ ଅଳଙ୍କାର ଏବଂ ଛାଇ ଗଛ ଭାବରେ ଚାଷ କରାଯାଏ। ତେନ୍ତୁଳି ଦୀର୍ଘଜୀବୀ ଚିରସବୁଜ ବୃକ୍ଷ ଯାହା ଉତ୍ତମ ଅବସ୍ଥାରେ 80 ଫୁଟ ଉଚ୍ଚରେ 20-35 ଫୁଟ ବିସ୍ତାର ହୋଇପାରେ। ପ୍ରତିବର୍ଷ ମାର୍ଚ୍ଚ ଏପ୍ରିଲରେ ତେନ୍ତୁଳି ଅମଳ କରାଯାଏ। ତେନ୍ତୁଳି ମୁଖ୍ୟତଃ 2 ପ୍ରକାର, ପ୍ରଥମ ଖଟା ସବୁଠାରୁ ସାଧାରଣ ଏବଂ ମିଠା ପ୍ରାୟତଃ ଥାଇଲାଣ୍ଡରୁ ଆସିଥାଏ। ଲୋକମାନେ ବିଶ୍ୱାସ କରନ୍ତି ଯେ ମନ୍ଦ ଆତ୍ମାମାନେ ତେନ୍ତୁଳି ଗଛରେ ବାସ କରନ୍ତି, ତେଣୁ ତେନ୍ତୁଳି ଗଛ ଦୃଷ୍ଟିରେ ଘର ନିର୍ମାଣ ନକରିବା କିମ୍ବା ଏହି ଗଛ ଘରକୁ ନ ଆଣିବା ପାଇଁ ଧ୍ୟାନ ଦେବା ଉଚିତ। ତେନ୍ତୁଳିରେ AHA ଏବଂ ସାଇଟ୍ରିକ୍ ଏସିଡ୍ ଥାଏ ଯାହା ଚର୍ମକୁ ସଫା କରିବାରେ ସାହାଯ୍ୟ କରିଥାଏ। ଏହି ଫଳକୁ ପ୍ରତିଦିନ ଖାଇବା ଭଲ କାରଣ ଏହା ସ୍ୱାସ୍ଥ୍ୟ ଉପକାରୀ। ଏଥିରେ ଆଣ୍ଟିଅକ୍ସିଡେଣ୍ଟ ଥାଏ ଯାହା ହୃଦୟ ଏବଂ ହାଡ଼ର ସ୍ୱାସ୍ଥ୍ୟକୁ ବଢ଼ାଇପାରେ, କିନ୍ତୁ ଅଧିକ ମାତ୍ରାରେ ଖାଇଲେ ଏହା ଏସିଡ୍ ରିଫ୍ଲେକ୍ସ ପରି ପାର୍ଶ୍ୱ ପ୍ରତିକ୍ରିୟା ଏବଂ ଦାନ୍ତର କ୍ଷତି ଘଟାଇପାରେ। ତେନ୍ତୁଳି ଗଛର ପତ୍ରରେ ଭିଟାମିନ୍ ଏ ଭରପୁର ଥାଏ। ଏହି ପତ୍ର ଆମକୁ ମ୍ୟାଲେରିଆ, ଜଣ୍ଡିସ୍ ଏବଂ ମଧୁମେହ ଭଳି ରୋଗରୁ ରକ୍ଷା କରିପାରେ। ତେନ୍ତୁଳି ମୁଖ୍ୟତଃ ୟୁରୋପ ଏବଂ ଆରବ ଦେଶ ତଥା ଆମେରିକାରେ ବାର୍ଷିକ 10,000 ଟନ୍ରୁ ଅଧିକ ରପ୍ତାନି ହୋଇଥାଏ। ତେନ୍ତୁଳିର ନାମ 1355 ଭାରତରୁ ଫେରୁଥିବା ଜଣେ ଆରବ ଯାତ୍ରୀଙ୍କଠାରୁ ଆସିଥିଲା ଏବଂ ଏହାକୁ ଅଲ୍ ତାମର ଅଲ୍ ହିନ୍ଦୀ ନାମରେ ନାମିତ କରିଥିଲେ। ଆଫ୍ରିକାରୁ ଉତ୍ପନ୍ନ ଏହି ତେନ୍ତୁଳି ଗଛ ସମଗ୍ର ବିଶ୍ୱରେ ବ୍ୟାପି ଯାଇଥିଲା ଏବଂ ବୁଦ୍ଧଙ୍କ ସମୟରେ ବହୁ ଜଣାଶୁଣା ଥିଲା। ଏହି ଫଳକୁ ଭାରତର ମଧ୍ୟପ୍ରଦେଶ, ଆନ୍ଧ୍ରପ୍ରଦେଶ, ତାମିଲନାଡ଼ୁ ଏବଂ କର୍ଣ୍ଣାଟକରେ ଚାଷ କରାଯାଏ। ତେନ୍ତୁଳି ଏକ କାର୍ଯ୍ୟକ୍ଷମ ଖାଦ୍ୟ ଭାବରେ ବ୍ୟବହୃତ ହୁଏ। ଏଥିରୁ ବହୁ ସଂଖ୍ୟକ ରାସାୟନିକ ଯୌଗିକ ପଦାର୍ଥ ବିଚ୍ଛିନ୍ନ ହୋଇ ଫାର୍ମାସ୍ୟୁଟିକାଲ, ଟେକ୍ସଟାଇଲ୍, ଶିଳ୍ପ, ଚାରା କ୍ଷେତ୍ରରେ ବହୁଳ ଭାବରେ ବ୍ୟବହୃତ ହୁଏ। ତେନ୍ତୁଳି ଗଛର ଅନେକ ଅଂଶ ପାରମ୍ପରିକ ଔଷଧରେ ରୋଗ ତଥା ଲକ୍ଷଣର ଚିକିତ୍ସା ପାଇଁ ବ୍ୟବହୃତ ହୁଏ। ତେନ୍ତୁଳିର ସମସ୍ତ ଉପକାରିତାକୁ ବିଚାରକୁ ନେଇ ଏହା ମାନବ ଜାତି ପାଇଁ ଏକ ନିରାପଦ, ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ ଔଷଧୀୟ ଉଦ୍ଭିଦ ଭାବରେ ପ୍ରଚାର କରାଯାଇପାରିବ। ଧନ୍ୟବାଦ, ନମସ୍କାର। ଏବେ କହିବେ ସମୀକ୍ଷା ଦାସ। ତେନ୍ତୁଳି ଏହି ବୃକ୍ଷର ବୈଜ୍ଞାନିକ ନାମ ଟମରିଣ୍ଡସ୍ ଇଣ୍ଡିକା ଏବଂ ଇଂରାଜୀରେ ଏହାକୁ ଟମରିଣ୍ଡ ବୋଲି କୁହାଯାଏ। ଏହି ଇଂରାଜୀ ନାମଟି ଆରବୀୟ ଶବ୍ଦ ଟାମର ହିନ୍ଦରୁ ଆସିଅଛି। ଏହି ବୃକ୍ଷ ଆମ ଭାରତ ବର୍ଷରେ ବହୁଳ ଭାବେ ଦେଖାଯାଇଥାଏ। ଏହା ଏକ କଠିନ କାଷ୍ଠଯୁକ୍ତ ବୃକ୍ଷ ଯାହାକି 40 ଫୁଟରୁ 80 ଫୁଟ ଉଚ୍ଚତା ବିଶିଷ୍ଟ ହୋଇଥାଏ। ଏହି ବୃକ୍ଷ କ୍ରାନ୍ତୀୟ ଜଳବାୟୁରେ ଯଥା ଉଚ୍ଚ ତାପମାତ୍ରା ଓ ପ୍ରଚୁର ବୃଷ୍ଟିପାତ ହେଉଥିବା ଜଳବାୟୁରେ ଭଲ ବଢ଼ିଥାଏ। ବେଦରେ ତେନ୍ତୁଳି ବୃକ୍ଷକୁ ଏକ ଉପକାରୀ ବୃକ୍ଷ ଭାବେ ବର୍ଣ୍ଣନା କରାଯାଇଛି। ତେନ୍ତୁଳି ବୃକ୍ଷର ପତ୍ର ଆକାରରେ ଛୋଟ ଓ ଗୋଟିଏ ପତ୍ର ଦେମ୍ଫରେ ଅନେକଗୁଡ଼ିଏ ପତ୍ର ଥିବାର ଦେଖାଯାଏ। ଏହାର ଫୁଲ ଈଷତ୍ ହଳଦିଆ ଓ ଏହାର ଫୁଲଗୁଡ଼ିକ 3-4 ଇଞ୍ଚ ଲମ୍ବା ଆକାରର ହୋଇଥାଏ। ପ୍ରତ୍ୟେକ ଫଳରେ ଗୋଟିଏରୁ ଆରମ୍ଭ କରି 6ଟି ପର୍ଯ୍ୟନ୍ତ ମଞ୍ଜି ଥାଏ। ଫଳଗୁଡ଼ିକ କଞ୍ଚା ଅବସ୍ଥାରେ ଦେଖିବାକୁ ସବୁଜ ଓ ଖଟା ସ୍ୱାଦଯୁକ୍ତ
କିନ୍ତୁ ପାକଳ ହେଲେ ଏହାର ସ୍ୱାଦ ଅଳ୍ପ ମିଠାଯୁକ୍ତ ଖଟାଳିଆ ହୋଇଥାଏ। ଆୟୁର୍ବେଦରେ ତେନ୍ତୁଳିକୁ ଶରୀର ସୁସ୍ଥ ଓ ନିରୋଗ ରଖିବାରେ ସାହାଯ୍ୟ କରିବା ସହିତ ବିଭିନ୍ନ ରୋଗର ଉପଶମ ଓ ନିରାକରଣରେ କିପରି ବ୍ୟବହାର କରାଯାଇଥାଏ ତାହା ବର୍ଣ୍ଣିତ। ବୈଜ୍ଞାନିକମାନଙ୍କ ମତରେ ତେନ୍ତୁଳିରେ ବିଭିନ୍ନ ଖଣିଜ, ଲବଣ ଓ ଭିଟାମିନ୍ ଭରପୁର ମାତ୍ରାରେ ରହିଛି। ଏଥିରେ ଟାର୍ଟେରିକ ଅମ୍ଳ, ଶର୍କରା, ଭିଟାମିନ୍ ଖ, ମ୍ୟାଗ୍ନେସିୟମ୍, କ୍ୟାଲସିୟମ୍ ଆଦି ଉପାଦାନ ଭରପୁର ମାତ୍ରାରେ ରହିଛି। ଆୟୁର୍ବେଦ ଭଳି ଚିକିତ୍ସା ଶାସ୍ତ୍ରରେ ତେନ୍ତୁଳିର ଔଷଧୀୟ ଗୁଣ ଯୋଗୁଁ ଏହାର ଶରୀର ବୃଦ୍ଧିକାରକ ତଥା ବିଭିନ୍ନ ରୋଗ ଯଥା ଯକୃତ ରୋଗ, କର୍କଟ ରୋଗ, ପିତ ବୃଦ୍ଧିକାରୀ, ବିଭିନ୍ନ ପେଟ ରୋଗ ଆଦି ରୋଗର ନିରାକରଣରେ ଏହାର ଉପଯୋଗିତା ବର୍ଣ୍ଣନା କରାଯାଇଛି। ଏହାର ଖଟାମିଦା ସ୍ୱାଦ ଯୋଗୁଁ ତେନ୍ତୁଳିକୁ ବିଭିନ୍ନ ଖାଦ୍ୟ ପ୍ରସ୍ତୁତି ମଧ୍ୟରେ ବ୍ୟବହାର କରାଯାଇଥାଏ। ଏହା ଖାଦ୍ୟକୁ ସ୍ୱାଦଯୁକ୍ତ କରିବା ସହିତ ରୁଚିକର କରିଥାଏ। ତେନ୍ତୁଳି ବୃକ୍ଷର କାଠ, ଫଳ, ଫୁଲ, ପତ୍ର, ମଞ୍ଜି, ବକଳରେ ଉପକାରିତା ଭରି ରହିଛି। ତେନ୍ତୁଳି ମଞ୍ଜିରୁ ପ୍ରସ୍ତୁତ ତେଲ ଓ ଅଠା ବିଭିନ୍ନ କାର୍ଯ୍ୟରେ ଲାଗିଥାଏ। ତେନ୍ତୁଳି ଯେ କେବଳ ଆମର ରୋଗ ଉପଶମକାରୀ ନୁହେଁ, ବରଂ ଏହା ଅର୍ଥକାରୀ। ଏହି ବୃକ୍ଷ ଜଙ୍ଗଲଗୁଡ଼ିକରେ ବହୁ ମାତ୍ରାରେ ଦେଖାଯାଉଥିବାରୁ ଆଦିବାସୀମାନଙ୍କ ପାଇଁ ଏହା ରୋଜଗାର ଯୋଗାଇଥାଏ। ଆଦିବାସୀମାନେ ମହୁଲ, କରଞ୍ଜ ଆଦି ସଂଗ୍ରହ କଲାପରି ତେନ୍ତୁଳିକୁ ମଧ୍ୟ ସଂଗ୍ରହ କରି ବଜାରରେ ବିକି 2 ପଇସା ରୋଜଗାର କରିଥାନ୍ତି। ଧନ୍ୟବାଦ, ନମସ୍କାର। ସୁପ୍ରିୟା ଏବଂ ସମୀକ୍ଷାଙ୍କ ଠାରୁ ତ ଶୁଣିସାରିଲେ, ଏବେ ଚାଲ ଶୁଣିବା ଅନୁଷ୍କା ଦାସଙ୍କ ଠାରୁ ତେନ୍ତୁଳି ବିଷୟରେ। ପ୍ରକୃତିର ସୃଷ୍ଟି ବିଚିତ୍ର, ପୁଷ୍ପ, ଲତା, ଗଛ ପତ୍ରରେ ଭରି ରହିଛି ଅନେକ ଔଷଧୀୟ ଗୁଣ ଓ ରସରେ ସମ୍ଭାର। ସେଥିପାଇଁ ବେଦରେ ଉଲ୍ଲେଖ ଅଛି, ବନସ୍ପତେୟ ଶାନ୍ତି ଔଷଧେୟ ଶାନ୍ତି। ସେହିଭଳି ତେନ୍ତୁଳି ଏକ ସୁପରିଚିତ ବୃକ୍ଷ। ତେନ୍ତୁଳିକୁ ଇଂରାଜୀରେ ଟମରିନ୍ ଓ ହିନ୍ଦୀରେ ଇମ୍ଲି ବୋଲି କୁହାଯାଏ। ତେନ୍ତୁଳି ଆଫ୍ରିକାରୁ ଆସିଅଛି, କିନ୍ତୁ ବହୁ ବର୍ଷ ହୋଇଗଲାଣି ଏହା ଭାରତର ତାମିଲନାଡ଼ୁ, ଆନ୍ଧ୍ରପ୍ରଦେଶ, ମଧ୍ୟପ୍ରଦେଶ ଓ କର୍ଣ୍ଣାଟକ ଭଳି ରାଜ୍ୟରେ ବହୁଳ ଭାବେ ଚାଷ କରାଯାଏ। ଭାରତୀୟ ଉଦ୍ଭବ ହେତୁ ତେନ୍ତୁଳିକୁ ବଟନିକାଲ ନାମରେ ଟର୍ମାଇନ୍ ଇଣ୍ଡିକା ବୋଲି କୁହାଯାଏ। ବିଜ୍ଞାନ ଅନୁସାରେ ଏହା ମଧ୍ୟରେ ଅନେକ ହିତକାରୀ ଗୁଣ ଅଛି, ଯଥା ଏହା ଭିତରେ ଆଣ୍ଟିଅକ୍ସିଡାଣ୍ଟ, ମାଗ୍ନେସିୟମ୍ ଓ କ୍ୟାଲସିୟମ୍ ଅଛି। ତେନ୍ତୁଳିରେ ଭିଟାମିନ୍ ସି ମଧ୍ୟ ଅଛି। ଏହା ଆଣ୍ଟି କ୍ୟାନ୍ସର ପ୍ରପର୍ଟି ଭାବେ କାମ କରିଥାଏ। ଜ୍ୱର, ଡାଇରିଆ ଓ ମ୍ୟାଲେରିଆ ଭଳି ରୋଗରୁ ମୁକ୍ତ ହେବା ପାଇଁ ସାହାଯ୍ୟ କରେ। ଏହା ହୃଦୟ ଓ ରକ୍ତରେ ଚର୍ବି କମାଇବାରେ ସାହାଯ୍ୟ କରେ। କୋଲେଷ୍ଟ୍ରଲକୁ ନିୟନ୍ତ୍ରଣ ମଧ୍ୟ କରିଥାଏ, ଜୀବାଣୁକୁ ନଷ୍ଟ କରେ, ମଧୁମେହ ରୋଗ କମାଇବାରେ ସାହାଯ୍ୟ କରେ। ଅନେକ ଦିନର ପୁରୁଣା ତେନ୍ତୁଳି କାଶ କମାଇଥାଏ। ଏହାର ଏହି ଉପକାରିତା ପାଇଁ ଏହା ଦକ୍ଷିଣ ଏସିଆ, ଏସିଆ ଓ ପୂର୍ବ ଏସିଆରେ ବହୁଳ ଭାବେ ବ୍ୟବହୃତ ହୁଏ। ମୋମା, ଚଟଣି ଓ ଖଟା ପ୍ରସ୍ତୁତ କରିବା ପାଇଁ ତେନ୍ତୁଳିକୁ ବ୍ୟବହାର କରନ୍ତି। ଗରିବ ଲୋକମାନେ ଏହାକୁ ପଖାଳ ସହିତ ଖାଆନ୍ତି। ତେଲେଙ୍ଗାନାର ତେଲୁଗୁ ଲୋକମାନେ ତାଙ୍କ ଦୈନିକ ଖାଦ୍ୟ ଭାବରେ ତେନ୍ତୁଳିକୁ ବ୍ୟବହାର କରନ୍ତି। ଆମେ ଓଡ଼ିଆମାନେ ମଧ୍ୟ ତେନ୍ତୁଳିକୁ ଅତି ଆନନ୍ଦର ସହ ପଖାଳ ସହିତ ଖାଇଥାଉ। ଏହାର ମଞ୍ଜିକୁ ଶୁଖାଇ ଗୁଣ୍ଡ କରି ଆୟୁର୍ବେଦୀୟ ଔଷଧ ଭାବରେ ବ୍ୟବହାର କରାଯାଏ। ତେନ୍ତୁଳିର ଗଛ ବାୟୁମଣ୍ଡଳକୁ ଶୀତଳ କରେ, ଏଣୁ ଏହି ଉପକାରୀ ବୃକ୍ଷର ସୁରକ୍ଷା ଓ ସଠିକ୍ ବ୍ୟବହାର ଆବଶ୍ୟକ। ବୃକ୍ଷ ହିଁ ଦେବତା, ନ୍ୟାୟରେ ଜଙ୍ଗଲର ସୁରକ୍ଷା ଅନିବାର୍ଯ୍ୟ। ଧନ୍ୟବାଦ, ନମସ୍କାର। ବାଃ, ସମସ୍ତେ ତ ଖୁବ୍ ଭଲ କହିଲେ ରେ ପିଲେ, କିନ୍ତୁ ଯେହେତୁ ଏହା ଗୋଟିଏ ବକ୍ତୃତା ପ୍ରତିଯୋଗିତା, ଆମକୁ ପ୍ରଥମ, ଦ୍ୱିତୀୟ ଏବଂ ତୃତୀୟ ବାଛିବାକୁ ପଡିବ। ସମୟ ଆସିଯାଇଛି ଆଜିର ବକ୍ତୃତା ପ୍ରତିଯୋଗିତାର ଫଳାଫଳ ଜାଣିବା ବିଷୟରେ। ଆଜିର ବକ୍ତୃତା ପ୍ରତିଯୋଗିତାରେ ତୃତୀୟ ହୋଇଛନ୍ତି ସୁପ୍ରିୟା ପ୍ରିୟଦର୍ଶିନୀ। ଦ୍ୱିତୀୟ ସମୀକ୍ଷା ଦାସ। ଏବଂ ପ୍ରଥମ ହେଇଛନ୍ତି ଅନୁଷ୍କା ଦାସ। ଏବେ ଚାଲ ଶୁଣିବା ପିଲେ ତେନ୍ତୁଳି ଉପରେ ମଜା ଗୀତ, ଗପ ଆଉ ଖେଳକୁ ନେଇ ଏକ ସୁନ୍ଦର କାର୍ଯ୍ୟକ୍ରମ। କାର୍ଯ୍ୟକ୍ରମଟିକୁ ଲେଖିଛନ୍ତି ସୁନାମଣି ରାଉତ, ପ୍ରଯୋଜନା ଦୀପକ ସାମନ୍ତରାୟ, ସହଯୋଗିତା ମୃତ୍ୟୁଞ୍ଜୟ ସମଲ। ଜାଣିଛୁ, ଆଜି ନା ବାପୁ ଖଟା ଆଣିଛି। ବାପୁ ବାପୁ, ମତେ ଟିକେ ଖଟା ଦେ।
आ बारी बढ़िया लगुची नौनु नौनु तू टिके चाक बा खूब भल लागुस त पाटुरु खाली लाळ गड़ी पडुची कोन किरे पिला माने कहा पाटुरु लाळ गड़ी पडुची की दीदी बापुना खट्टा आनीची खट्टा को जिबर मारिले ना पाटुरु खाली लाळ गड़ी पडुची अच्छा बापू आनिलु देखी सेटा की खट्टा दीदी देखुना आंती अरे अरे ए तो तेंतुली खट्टा तू ए खट्टा कोठे पाइलु दीदी मो दादा फुलबाणी रे तेंतुली खट्टा आंतिले दीदी हम बाड़ी ना गोटे बड़ तेंतुली गछ अछि अरे बा तमे तो ताले सब दिन तेंतुली खाउथिबो दीदी दीदी तेंतुली कोन तेंतुली तेंतुली होछि गोटे खट्टा फल केही केही एहाकू कोइया बोली मध्ये कुहंती एहा गछे रे फळे तेंतुली गछ देखिबाकू बहुत बड़ तमे सब तेंतुली गछ देखिछ हां दीदी हां गछड़ा सिना बहुत बड़ हेले एहार पत्र सब खूब सान सान खट्टा पई तेंतुली बहुत दरकारी एबे आस आमे तेंतुली विषय गोटे गीत शुणवा ए गीत रु तेंतुली आमर की काम रे सब लागे तमे सब जानी पारिब देखिले तो पिले तेंतुली आमर की उपकार करे चूना माछु को बेसर कला बेले सेथिरे तेंतुली पका जाए तेंतुली की मसला दे की गुड़ पाग करी आचार मध्य करा जाए तमे सब आचार खाओटी हां दीदी हां आउ दही चूड़ा रे तेंतुली खट्टा आउ कंचा लंकार स्वाद भारी बढ़िया लगे नहीं अच्छा तम मन को तेंतुली विषय रे मजा गप एबे सुनेबी सुनिबो हां दीदी आम को कोहत ना आमे सुनिबू हौ एथर गीत त सुनिला एथर सब मन दे गप सुन शंकर पूर्वली गोटे गाँटे अच्छे हाँ से गाँव में कौन है ना गोटे विराट तेंतुड़ी गचटे अच्छी से तेंतुड़ी गचटा एकदम झंकाया अच्छी ताद मोटा मोटा डाल आ सरु सरु पत्र
गछटा भारी सुंदर देखा जाउछि। हैं दिने कोन हैला ना गोटे बूढ़ा माकड़ कुआडू आसिकी से गछरे रहिला, बुझिल माकड़ देखिछ त माने हाँ बा जेमती रहिला गाँ पिला माने ताकु जेते घोड़ेवा को चेष्टा कले बाजा बजे तापरे टीण खड़खड़ करी जेते जा कले से माकड़ जमा सुनला नाई कि से गछरु गला नाई, से कोन कला ए डाळरु से डाळरु डें डेंका तार से खेलला ताकु भारी मजा लागिला। एमती रौ रौ कोन हैला ना माकड़ से गछरे रहिगला। अच्छा से वर्ष कोन हैछि ना से गछरे आ भेसी तेंतुली फळी नै, जम्मा तेंतुली कसी धरला नै, गोटिए बोली मात्र तेंतुली कसी धरला, बुझिल। अच्छा से तेंतुली कसी को देखी माकड़ भारी खुशी हेगला, कहला बा गोटे तेंतुली कसी हैछि आकु खाइबी आउ। हैं एया भाभी से कोन कला ना तेंतुली पाखु को गला, जाईता कहला तेंतुली कसी तते देखी मोर मन टी खुशी खाइबी आज तते, चंचल तोर मन कथा टी कह दे तुई मते। हैं किए कहला माकड़ कहला, अच्छा का तेंतुली कहला, तेंतुली कोन कला ना माकड़ कथा सुनी पवन होउछि पवने तेंतुली कसी एमती हलुछि हली हलिका नाई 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 कहि से सेडु कहला तेंतुली कहला माकड़ को माकड़ भाई कहुच मते खाइबा पाई देहटी मोर कसी बड़ होइले खाइबो मते दियटी किए हसी। सेउटु कोन हैला तेंतुली कथा सुनी माकड़ टिक हसी देला ता पाकुआ पाटे हसी देला। हैं हसी देला आउ जोड़ मन मन भाविला हौ तेंतुली ठीक कहिछि सी तो एबे छोटियाटे हेइछि ताकु खाइले को पेट पुरिबो ना पाटी को स्वाद जानिबो, तेंतुली आउ टिक बड़ हे जाउ ताकु खाइबी। एया मन मन भाभी माकड़ रहिला। एमती कोन हला किछि दिन चली गला तेंतुली कसी आस्ते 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 बड़ हे गला बड़ हला गछटार ओली से कोन कला ना जे पवन सब सुलसुलिया पवन होउची सेथेरे से झुलिला माने कोन दोळी खेलला से तार। हैं ता देह बहुत सुंदर देखा गला बड़ जेमती हे गला आस्ते आस्ते बड़ हेला ता देहटा सुंदर देखा गला। ताकु देखी माकड़ भाविला अरे अरे तेंतुली कसी तो बड़ हे गलानी आज जाउची ताकु खाइबी। हैं एया कही माकड़ कौन कला ना तेंतुली पाखु गला जाईता कहला कंचा तेंतुली गछ डाले तु ही खेलुचु दोली खाइबी आज तते चंचल तोर मन कथा टी कही दे तुई मते। माकड़ कहला माकड़ कथा शुणी फेर कला तेंतुली कौन कला ना पवन रे सेमती मुंड हलई ताकु नाही कहला कहला नाय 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 कहला माकड़ भाई कहुच मते खाइबा पाई होइछि मुही कंचा पाचिले मते खाइब तमे मते थर बंचा। तेंतुली कथा शुणी माकड़ भाविला हौ जदि तेंतुली कहुछि से कंचा हेइछि ताले आउ किछि दिन जाउ देखा जाउ कुआडे से जीव ताकु त मु निश्चय खाइबी। अरे मु त ए गछरे रहउछि से केबे पाचुछि पाचु मते कोन तेंतुली बुद्धिरे बळै जीव के माकड़ एया भाविला बुढ़ा माकड़ से। हैं सेउड एमती फेर किछि दिन चली गला। माकड़ से थाए तार से कलुता मान डे थाए डाड़ से डाल डे थाए तेंतुली भी सेम तार पवन रे दौलु थाए। हैं एमती चलु चलु किस दिन कौन है चली गला से कौन है माकड़ भाविला जे जाऊ एथर बोधे तेंतुली पाचीगला जाऊँची ताकु खाइबी। यही कथा मन भाभी माकड़ कौन कला तेंतुली पाखे पहुँचला जाकू कहला गच्छ डाळरे खेळुचु दोळी भारी मन खुशी तोर तेंतुली खाइबी आज तते आग परीका आज तु आउ नाही करना मते। माकड़ कथा शुणी तेंतुली कहला माकड़ भाई कहुच मते खाइबा पाई खेळुचि दोळी मुहि आउ टिकिए रही था तमे बसी था मते चाई। तेंतुली कहला कहला मु टिके दोळी खेळुचि आउ टिके जाउ मते तमे देखुता। सेउठु तेंतुली कथा शुणी माकड़ पूरा खुशी हेगला कहला गछ डाल सी कौन कला बसला अनैला देखला कुआडे तेंतुड़ी तो दोली खेलुची के खाइबी आ कौन एति बेले कौन है ना सु सु है खूब जोर रे पवन बहिला। हैं जोर सोर रे पवन भाजोर बहिला। हैं से पवन रे कौन है ना तेंतुड़ीर डेम्फ छिंडी गला तेंतुड़ी तले पड़गला। हैं पड़गला तले पवन जोर है जमी डेम्फ छिंडी तले पड़गला। अच्छा से गच्छ मूल कौन है ना तुमर भाया सब सान सान पाने खेलुले से मैंने देखे पाचिला तेंतुड़ी जमी पड़ जाइए मैंने खुशी से गोटे नहीं चली गल कौन आपर कौन कले गोटे नहीं से तार जो मोटा चोपा को अच्छी छड़ेदे छड़े से पिलाने सब तक बाटी गुटी खाईगलेपर कौन कले टाकरा फुटेले। हाँ बिचरा माकड़ कौन कर गछ डाले सेमती अन था। हाँ
आ भावु था तेंतुली की जदी मु आगुरु खाई दे थांती ताले भल होई थांता ए आ मु डेरी कर दे तेंतुली तो जोर पवन हला झड़ी पड़ला आ हो एथा तो सिना भूल हे गला एणी की आ जहा करबी ताकु मु भाभी चिंती की करबी बोली मांकड़ स्थिर कला कौन पिले गप तुमको केमती लागिला बहुत बढ़िया लागिला दीदी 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 मां कौन कहिबु कि कहुनु दीदी आज कौन खेलबा ना कि अरे अरे मु तो पूरा पूरी भूली जाईथिली तम मानक पई आज ओडे बढ़िया खेल रखाई छी ए खेल रो ना कोन जानि छ ए खेल रो ना होची तेंतुली मांकड़ खेल ए खेल रे प्रथमे जणे पिला मांकड़ हे गोटिए जागा रे ठिया हबो आउ सब पिला तेंतुली हेबे जो माने सब तेंतुली हेबे से माने टिके दूर रे जाई ठिया हेबे आउ जे मांकड़ हेथिबो सिए गीत बोला हेले डेई डेंका जाई तेंतुली भितर गोटे पिला को जण को छुई देबो जहां को छुईबो से पिलाटी पूणी हबो मांकड़ गीत बोलिले पूणी से पिला डेई डेंका जाई आउ गोटे पिला को छुई देबो एमते खेल चालिबो कोन सब बुझी पालो तो हां दीदी अच्छा मु एतर गीत बोलु छी सुनो तेंतुली विषय रे एते सब कथा कहिलो आउ मजा गीत गप भी सुनिलो आउ खेल भी खेलिलो हेले एते सब परे आउ किछि अधिक जानिलो ना नै कहिले देखि अप्पा सुप्रिया तमे कोन जानिलो अप्पा मु जानिली जे तेंतुली को कोइया बोली भी कहि थांती आउ समीक्षा तमे अप्पा मु जानिली जे तेंतुली गछ झंकाळिया ओ तार पत्र सरु सरु तमे कोन अधिक जानिलो कहिले देखि अनुष्का अप्पा मु जानिली जे तेंतुली खाइले बुद्धि रा विकास होए बा बहुत किछि जानिला ताले एबे समय आसी छि तेंतुली संपर्क रे तथ्य एवं सांप्रतिक घटनावली कुनी सुनिबा किछि खबर खबर परिवेषण करिवे आजिर वक्तृता प्रतियोगिता रे प्रथम हेतिबा प्रतियोगी अनुष्का दास नमस्कार मु अनुष्का दास जोहरीमल विद्यालय गणेश घाटर छात्री तेंतुली संपर्क रे तथ्य एवं सांप्रतिक घटनावली को नै किछि खबर परिवेषण करिवाकु जाउछि चरक संहिता अनुसार तेंतुली सेवन आम शरीर को गरम रखिथाय एवं एहा बात एवं कफ को दूर करे तेंतुली को इंग्राजी रे टामारिन कुहा जाय माडागास्कर रे प्रथमे तेंतुली चाष आरंभ होइथिला एवं वर्तमान एहा बहुल भाबरे भारत मियामार मलेशिया श्रीलंका थाईलैंड आफ्रिका दक्षिण अमेरिका एवं अमेरिकार विभिन्न जगार चाष करा जाउछि तेंतुली उत्पादन रे बृहत्तम देश हेउछि भारत भारत रे वार्षिक आनुमानिक 3 लाख टन तेंतुली उत्पादन करा जाउछि एहा अनुमान करा जाय जे
ଗୋଟିଏ ତେନ୍ତୁଳି ଗଛ 200 ବର୍ଷ ପର୍ଯ୍ୟନ୍ତ ବଞ୍ଚିଥାଏ। ଇଣ୍ଡିଆନ୍ ଇନଷ୍ଟିଚ୍ୟୁଟ୍ ଅଫ୍ ଉଦ୍ୟାନ କୃଷି ଅନୁସନ୍ଧାନ ତେନ୍ତୁଳି ଉନ୍ନତି ପ୍ରକଳ୍ପର ରାଜସ୍ୱ ବଣ୍ଟନ ମଡେଲ ଅଧୀନରେ ଅଧିକ ପ୍ରସାର ପାଇଁ ଏହି ନିର୍ଦ୍ଦିଷ୍ଟ ଗଛକୁ ଚିହ୍ନଟ କରିଛି। ଏଇଠି ରଖୁଛି ଆଜିର ଖବର, ନମସ୍କାର। ପିଲାଏ, ସବୁ ଅଧ୍ୟାୟ ଶେଷରେ ଆମେ ତୁମକୁ ଗୋଟିଏ ପ୍ରଶ୍ନ ପଚାରିଥାଉ ଏବଂ ତୁମେ ଆମକୁ ସେହି ପ୍ରଶ୍ନର ଉତ୍ତର ମେଲ୍ କିମ୍ବା ଚିଠି ଯୋଗେ ଜଣାଇଥାଉ। ଗତ ଅଧ୍ୟାୟର ପ୍ରଶ୍ନ ଥିଲା, ଚକୁଳି କେଉଁ ସଂସ୍କୃତ ଶବ୍ଦରୁ ଅପଭ୍ରଂଶ ହୋଇ ଆସିଛି? ସଠିକ୍ ଉତ୍ତରଟି ହେଲା, ଚକୁଳି ସଂସ୍କୃତ ଶବ୍ଦ ସସ୍କୁଳିରୁ ଅପଭ୍ରଂଶ ହୋଇ ଆସିଛି। ସଠିକ୍ ଉତ୍ତର ଆମକୁ ଚିଠି ଯୋଗେ ଲେଖି ଜଣାଇଛନ୍ତି ସୂର୍ଯ୍ୟମଣି ନାଥ ହାତୀବାରୀ ସୁକିନ୍ଦା ଯାଜପୁରରୁ, ଗୀତା ଦାସ ଅନ୍ତର୍ଗଡ଼ ଶ୍ରୀ ବଳଦେବଜୀଉ କେନ୍ଦ୍ରାପଡ଼ାରୁ, ରିକି ଇଚ୍ଛାପୁର କେନ୍ଦ୍ରାପଡ଼ାରୁ, ପ୍ରତାପ ଚନ୍ଦ୍ର ମଲ୍ଲିକ କୋଠି ଏରସମା ଜଗତସିଂହପୁରରୁ, ସୂର୍ଯ୍ୟମଣି ନାଥ ହାତୀବାରୀ ସୁକିନ୍ଦା ଯାଜପୁରରୁ, ଚନ୍ଦ୍ରକାନ୍ତ ପୃଷ୍ଟି ରିଙ୍କି ରୀନା ସୋନିତା ଲାବଣ୍ୟ ହେମାଙ୍ଗିନୀ ଧରଣୀ ସରସ୍ୱତୀ ଗୋପପୁର ନିଶ୍ଚିନ୍ତ କୋଇଲି କଟକରୁ, ବୁବୁନା ସୌମ୍ୟରଞ୍ଜନ ସୋନି ସୋନାଲି ସୁକାନ୍ତି ନରେନ୍ଦ୍ର ଜିତେନ୍ଦ୍ର ଚିକୁ ପ୍ରିନ୍ସ ଲିଜା ଗୁଡୁ ନୀଳାଦ୍ରି ଘାସିରାମ ଅରଖପାଟଣା ଆଠଗଡ଼ କଟକରୁ, ଟୁନିଆ ବେହେରା ବିଶ୍ୱଜିତ ବେହେରା ଅରାଙ୍ଗ କୁମାରବସ୍ତ ଖୋର୍ଦ୍ଧାରୁ, ସ୍ୱର୍ଣ୍ଣଲତା ସାହୁ ବାଳିଆ ଡେରାବିସ୍ କେନ୍ଦ୍ରାପଡ଼ାରୁ ଏବଂ ରମେଶ ଚନ୍ଦ୍ର ବେହେରା ଆୟତପୁର କଟକରୁ। ଏବେ ସମୟ ଆସିଛି ଖାତା କଲମ ବାହାର କରିନିଅ ଏବଂ ଏଥରର ପ୍ରଶ୍ନ ଲେଖିନିଅ। ଏଥରର ପ୍ରଶ୍ନ ହେଲା, ପୃଥିବୀରେ ସବୁଠାରୁ ଅଧିକ ତେନ୍ତୁଳି ରପ୍ତାନୀ କରୁଥିବା ରାଷ୍ଟ୍ର କିଏ? ପ୍ରଶ୍ନଟି ଆଉଥରେ କହିଦେଉଛି, ପୃଥିବୀରେ ସବୁଠାରୁ ଅଧିକ ତେନ୍ତୁଳି ରପ୍ତାନୀ କରୁଥିବା ରାଷ୍ଟ୍ର କିଏ? ଆମକୁ ଚିଠି ପଠାଇବାର ଠିକଣା ହେଲା, କଳିକା କାର୍ଯ୍ୟକ୍ରମ ମାର୍ଫତ କେନ୍ଦ୍ର ନିର୍ଦ୍ଦେଶକ ଆକାଶବାଣୀ କଟକ 7530001। ଆମର ମେଲ୍ ଆଇଡି ହେଲା aircotak@gmail.com। ପୁଣି ଆଉଥରେ କହି ରଖୁଛି ପିଲେ, ଆମର ଏହି କାର୍ଯ୍ୟକ୍ରମକୁ ତୁମେ ଆମର ୟୁଟ୍ୟୁବ୍ ଚ୍ୟାନେଲକୁ ଲଗ୍ଇନ୍ କରି ଆଉଥରେ ବି ଶୁଣିପାରିବ। ଆମ ୟୁଟ୍ୟୁବ୍ ଚ୍ୟାନେଲର ଆଇଡି ହେଲା AIR କଟକ ଏବଂ ସର୍ବଭାରତୀୟ ସ୍ତରରେ ପ୍ରସାର ଭାରତୀ କିଡ୍ସ ଓଡ଼ିଆ ଚ୍ୟାନେଲ। ଆମ ୟୁଟ୍ୟୁବ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲିବନି ରେ ପିଲେ। ଆଜିର କାର୍ଯ୍ୟକ୍ରମକୁ ଏଇଠି ରଖୁଛି। ଆଜିର କାର୍ଯ୍ୟକ୍ରମର ପ୍ରଯୋଜନା କରିଥିଲେ ସୁମିତ୍ରା ମହାପାତ୍ର ଏବଂ ଉପସ୍ଥାପନାରେ ଥିଲି ମୁଁ ତୁମର ଇନା ଅପା।